टपिला बर्बरता। चोरा मद बिक्री को विरोध करने नारे जड़े महिला को कंगारू कोर्टे निर्यातना देवारु तांको बापा सही न पारि विष पी आत्महत्या करथिबा अभियोग होईछि। एमिति अभियोग आसीछि भद्रक जिला बांसरा थाना चढ़दियारू। सूचना योग्य जे चढ़दिया पंचायत रे होथवा मद विरोधी आंदोलन स्वयं सहायक गोष्ठीर महिला माने मुख्य भूमिका ग्रहण करथिले। तेबे चढ़दिया ग्रामर जड़े महिला चोरा मद बिक्री करुथवार स्वयं सहायक गोष्ठी महिला माने खबर पाइथिले। प्रथमे महिला माने चोरा मद बिक्री करुथवा दुकान को बाड़े भांगिथिले। रविवार उत्त्यक्त महिला तांको घर को जाई मारपीट करबा सहित मद बिक्री करुथवा महिला को बीच रास्ता चलाई चलाई मार्केट मझिरे 6:30 रु राति 11टा पर्यंत छिड़ा करी जोरिमाना बाबद को 1 लाख टंका दाबी करथिले। मद बिक्री करुथवा महिला एवं तांको बापा भूल मागिया परे मध्य सेमानकु छाड़ी नथिले। महिला जनक शेष में 30,000 टंका जोरिमाना देवा पई कहिबारु तांकु छाड़ीथिले। एही निर्यातना सही न पारि रविवार राति रे विष पी तांको बापा आत्महत्या करछन्ती। कंगारू कोर्ट पई जीवन जाइथवा अभियोग करछन्ती परिवार लोके। लक्ष्मीप्रिया परिड़ा आगुरी मु मद बेपार करी थाना किसी दिन छाड़ देनी थाना गंड लिखला आम छाड़देलु छाड़देला महिला कमिशन आसिले पचारे तुम मद बेपार ना सारा मद बेपार आम होनी होनी कहीकि कहले कबाट खोल कबाट भंगा रुजा दुनिया हैंड टेन माड़ फटे दुनिया कले कलापर मत से दिन परदिन आइले आसिक मत नहीं कि महिला मतलब आसी बुझाबुझी किसी करना मत घुसारी घुसारी नहीं मराधरी कर घुसारी घुसारी नहीं मंडप नहीं गले नेला दुनिया माने खराब व्यवहार कर गाड़ी गलज कलापर बापा को दुनिया भाषा समस्त कहीकि दुनिया कथा कहीकि गाड़ी गलज कले कलापर 1,00,000 टଙ୍କା फाइन कले मुझे 1,00,000 टଙ୍କା कौन देवी मत मना कले मो बेपार बंद करदे 1,00,000 टଙ୍କା कौन देवी ना तू 1,00,000 टଙ୍କା देव कौन 1,00,000 टଙ୍କା देवी ना से करके मैंने कहले जूता माड़ जून खोला मंडा करमी ये तो अत्यादि मैंने निर्यातना देले निर्यातना देगला तो बापा गुड़ाक मो बापा गलापर और बापा कहले पैसा दिए ना तू झील जापर बापा कहला पैसा पता देते ना आम किसी दिन टाइम दियो कहला ना टाइम दे हेबनी और 10,000 टଙ୍କା देले 10,000 दे फिर अवश्य पैसा केबे दबो और कहला डेढ़ नेब आम डेढ़ आम कहले आम बेसी दिन टाइम देले नहीं और 3-4 दिन टाइम देले टाइम देला देखिए सब दुनिया गाल कर दुनिया ये करके और बापा 10,000 टଙ୍କା डिपोजिट करके पलि आसिले से यही सब घटना न सही पारिक बापा आत्महत्या कले गाड़ी गलज निंदा अपमान माइले न सही पारि बापा आत्महत्या कले 6 ରୁ 11ଟା 4-5 घंटा ना ना वार्निंग दे छले ना एक्शन कले कहले आउ बेपार करू मारदेमु हाणदेमु जाली पकेमु घर द्वार जालीदेमु ये करमु दुनिया ये कर आज्ञा आज्ञा सकाଳେ जानलु आज्ञा आम तो शोई पड़ू मना विकास तरे घर चढ़दिया मु गोटे राजमिस्त्री मुझे मूर्ति कर सी मो मझिया बापा कहबार कारण बस कहबार कारण जे आमर 6 नंबर वार्डर 5टा मद बेपारी अच्छा जे वर्तमान आमर गोटे थर वार्डिंग होता जे तुम मद बंद कर बोली आकर्षण होता हाँ आज्ञा बर्तमान आम 6 नंबर वार्ड 5टा मद बेपारी कलापर बर्तमान जनक पर एक्शन नि आउ 4 जन बर्तमान खलास होती बट जन एक्शन नहीं कि बंटा बर्तमान पंचायत होते बेसम्मान करी बर्तमान चप्पल माला देकी ता भितर डिमांड कर 1,00,000 टଙ୍କା देवाई 1,00,000 टଙ୍କା तथापि सी राजी अच्छी बर्तमान 10,000 टଙ୍କା देकी आसी किंतु ता भितर जो पब्लिक पार्टिशन रहा ता भितर सब बहुत अपमान जुरीमाना कर बापा को कहया भितर से झील को चप्पल माला देइछंती एंड बहुत कटकणा कथा कहते कहला भितर बाप से सर्ज कर न पारी विष खाई सपोर्ट बर्तमान महिला समिति टोटाल अच्छा आउ तांको भितर आउ किछि पुरुष माना सहायता अच्छा हाँ राजनीति हाथ थी पारे किंतु ये कौन
ଯେହେତୁ ଯେହେତୁ ମହିଳା ମଣ୍ଡଳ ଏତେ ଦିନ ହେଲା ବାହାରୁ ନଥିଲା, ଆମ ଚୋଟିଆ ପଞ୍ଚାୟତ 6 ନମ୍ବର ୱାର୍ଡରେ ବହୁତ ଦିନ ହେଲା ମଦ ବିକ୍ରି ହେଲାଣି। ଆଗରୁ ତ କିଛି ମାନେ ଆମର ଆକ୍ସନ ନେଉନଥିଲେ, ଏବେ ସଡନ୍ ବାହାରିବାର କାରଣ ରାଜନୀତି ଥାଇପାରେ, ନିହାତି ଥାଇପାରେ, ଥିଲା ଯଦି ବି ଥାଇପାରେ। 6 ନମ୍ବର ୱାର୍ଡରେ 5-6 ଜଣ ମଦ ବେପାର କରୁଛନ୍ତି, ସେ ଜଣକୁ କାହିଁକି ଆକ୍ସନ କଲେ? ଗୋଟେ ଦିନ ଆଗରୁ ଆସିକି କହିକି ଯାଇଥିଲେ ଯେ ମଦ ବନ୍ଦ କରିବା ପାଇଁ, ବାଡ଼େଇକି ଭାଙ୍ଗି ଭୁଙ୍ଗି ଯାଇଥିଲେ। ତା ପରଦିନ ସମସ୍ତେ ବନ୍ଦ ଥିଲେ, ନ୍ୟୁଟ୍ରାଲ ଥିଲେ, ସମସ୍ତେ କେହି ବେପାର କରିନଥିଲେ। ତା ପରଦିନ ତମେ ଯେଉଁ ଆସିଲ, ଯେଉଁ ମହିଳା ମଣ୍ଡଳ ଆସିଥିଲେ, ଆସି କୌଣସି ଜିନିଷ ପାଇଥିଲେ କି? ଘରେ କୌଣସି ମଦ ପାଇନଥିଲେ, ଖାଲି ବୋତଲ ନେଇକି ପଳେଇଲେ। ଯାଇ ମାର୍କେଟ ଠିଆ କରିକି ଆମ ମୋ ମଝିଆ ବୋଉକୁ, ଯିଏ ଡେଥ୍ ଏବେ ଅଛନ୍ତି, ତାଙ୍କ ସ୍ତ୍ରୀକି ନେଇକି ତାଙ୍କୁ ମାରିଲେ। ମାରିଲା ପରେ ତାଙ୍କୁ ମେଡ଼ିକାଲ ଆମେ ନେଇକି ଆସିଲୁ। ମେଡ଼ିକାଲ ତାଙ୍କ ରିପୋର୍ଟ ବି ଆମ ପାଖରେ ଏବେ ଅଛି। ତାଙ୍କ ଛାତିରେ ଗୋଟେ ଫ୍ରାକ୍ଚର ହେଇଯାଇଛି। ତାଙ୍କୁ ମାରିଲା ପରେ ସିଏ ଏବେ ଘରେ ପଡ଼ିଛନ୍ତି। ତାଙ୍କୁ କଟକ ନେଇକି, ଆମର ଏବେ ପରିସ୍ଥିତି ନାହିଁ ଆମେ ତାଙ୍କୁ କଟକ ନେଇଯିବା ପାଇଁ। ତାପରେ ବି ଠିକ୍ ଅଛି, ମୋ ଭଉଣୀ ବେପାର କରୁଥିଲା, ମୋ ଭଉଣୀକି ନେଇ ଯାଇଥିଲ, ଠିକ୍ ଥିଲା। ମୋ ବାପାକୁ କାହିଁ ଡାକିଲ? ମୋ ବାପାକୁ ଡାକିଲ ବୋଲି ମୋ ବାପା ଗଲା ପରେ ମୋ ବାପାକୁ ତମେ ଦୁନିଆ ଭାଷାର ଗାଳି ଗଲୋଜ କଲା ପରେ ମୋ ବାପା ସହିପାରିଲା ନାହିଁ ବୋଲି ସେ ଆଜି ଆତ୍ମହତ୍ୟା କରିଛି। ଏଥିପାଇଁ ସମ୍ପୃକ୍ତ ଟୋଟାଲି ମହିଳା ମଣ୍ଡଳ ହିଁ ଦାୟୀ। ଆମେ ଦାବି ଚାହୁଁଛୁ, ଆମକୁ ନ୍ୟାୟ ଦରକାର, ଆମକୁ ପ୍ରଶାସନ ନ୍ୟାୟ ଦେଇଦଉ। ଦୃଢ଼ କାର୍ଯ୍ୟାନୁଷ୍ଠାନ ନିହାତି ହବ, ନିହାତି କରନ୍ତୁ। ମୁଁ ଏଟା ପୋଲିସ ପ୍ରଶାସନକୁ ହାତ ଯୋଡ଼ି ନିବେଦନ କରୁଛି, ଏଇ ଜିନିଷର ଭଲ ଭାବେ ତଦାରଖ କରିକି କାର୍ଯ୍ୟାନୁଷ୍ଠାନ ଗ୍ରହଣ କରନ୍ତୁ। ସ୍ଥାନୀୟ ନେତାଙ୍କର କିଏ ହାତ ଅଛି କ'ଣ ଅଛି ସେଟା ତ ଆମେ ଜାଣିନୁ, କିନ୍ତୁ ଥାଇପାରେ, ଯଦି ନ ଅଛି। ଏତେ ବର୍ଷ ହେଲା ବେପାର ହେଉଥିଲା, କାହିଁ ବାହାରୁ ନଥିଲା, ଏବେ କାହିଁ ବାହାରିଲା? ଯଦି ବି ବାହାରିଲା, ଜଣକୁ କାହିଁ ଟାର୍ଗେଟ କରାହେଲା, ଆଉ 5 ଜଣଙ୍କୁ କାହିଁ ଛଡ଼ା ହେଇଗଲା? ବେପାର କରାହେଇଥିଲା, ବେପାର ବନ୍ଦ କରାହେଇଥିଲା, ସମସ୍ତେ ବନ୍ଦ କରିଥିଲେ। ତାପରେ ସେକେଣ୍ଡ ଟାଇମ୍, ଆଗ ଦିନ ବେପାର ବନ୍ଦ କରାହେଲା, ତାପରେ ସେକେଣ୍ଡ ଦିନ କାହିଁକି ଆସିକି ଜଣକୁ ହିଁ ଆକ୍ଷେପ କରାଗଲା, ଆଉ 5 ଜଣଙ୍କୁ କ'ଣ ପାଇଁ ଛଡ଼ା ହେଇଗଲା? ସିଏ ଦାବି କରିଥିଲେ ଲକ୍ଷେ ଟଙ୍କା ଦାବି କରିଥିଲେ। ଲକ୍ଷେ ଟଙ୍କା ଦାବି କଲା ପରେ ଆମ ସରପଞ୍ଚ ଆସିକି କହିଲେ ଯେ ନିରୀହ ଲୋକଟା, ଆଉ ତାକୁ ଏତେ ଦାବି କରନା, କମ୍ ସମୟରେ କର। କମ୍ ସମୟରେ ବୋଲି 30,000 ଟଙ୍କା ଫାଇନାଲ ହେଇଥିଲା। 30,000 ଟଙ୍କା ଭିତରେ ଆମ ଭଉଣୀ ତାକୁ 10,000 ଟଙ୍କା ଦେଇଥିଲା, ଆଉ 20,000 ଟଙ୍କା ଟାଇମ୍ ମାଗିଛନ୍ତି, ତାଙ୍କୁ ଟାଇମ୍ ଭିତରେ ଦିଆହେବ ବୋଲି ସେଟା ଫାଇନାଲ ହେଇଥିଲା। ହେଲା ପରେ ବି ଆମ ମଝିଆପା ଏଇସବୁ ମାନେ ଜିନିଷରୁ ବହୁତ ଅପନିନ୍ଦା ପାଇସାରିଲା ପରେ ସେ ସୁସାଇଡ୍ କରିଛନ୍ତି। ସେଇ ଜିନିଷଟା ମୁଁ ବି ସେଇ ଜିନିଷଟା ଜାଣିପାରୁନାହିଁ। ମହିଳାମାନଙ୍କର ଏଇ ଜିନିଷ କ'ଣ ପାଇଁ, କୋଉଥିପାଇଁ ଏ ଅଧିକାର ଆସିଲା, ସେମାନେ କୋଉଥିପାଇଁ ଏ ଜିନିଷ ଆରମ୍ଭ କଲେ? ଯଦି ବି କରିବାର ଥିଲା, ସେଟା ପୋଲିସ ପ୍ରଶାସନ କରିପାରିଥାନ୍ତା। ଆଇନ କାନୁନ ଅଛି, ଆଇନ କାନୁନ ବାଟରେ ଯାଇପାରିଥାନ୍ତେ। ମହିଳା ମଣ୍ଡଳ କ'ଣ ପାଇଁ ଏ ବାଟକୁ ଗଲେ? ସେଇ ଜିନିଷଟା ଆମେ ଚାହୁଁଛୁ, ଆମକୁ ନ୍ୟାୟ ଦରକାର, ନ୍ୟାୟ ଆମକୁ ମିଳିଯାଉ। ଅପମାନ ଆମକୁ ମୋ ଭଉଣୀକି 4 ଘଣ୍ଟା ନେଇକି, ସନ୍ଧ୍ୟା 6ଟାରୁ ନେଇକି ରାତି 11ଟା ପର୍ଯ୍ୟନ୍ତ ଠିଆ କରିଛନ୍ତି। ମୋ ଭଉଣୀ ଯେତେବେଳେ ତାଙ୍କ ଗୋଡ଼ ହାତ ଧରିକି ତାଙ୍କୁ ମୋ ଭଉଣୀକି ଚପଲ ମାଳ ଦେଇଛନ୍ତି, ନଣ୍ଡା କରିକି ବୁଲେଇବେ ବୋଲି କହିଛନ୍ତି ଗାଁ ସାରା। ତଥାପି ମୋ ଭଉଣୀ କହିଛନ୍ତି ବି ଯଦି ପଇସା ନ ଦେବୁ ଆମେ ଘର ଭିତରେ ତାଲା ପକେଇ ରଖିବୁ। ତଥାପି ମୋ ଭଉଣୀ ସାଇଲେଣ୍ଟ ହେଇକି ଠିଆ ହେଇଛି, କିଛି ବି କହିନାହିଁ। ତାପରେ ବି ଯେତେବେଳେ ମୋ ଭଉଣୀର ସାଇଲେଣ୍ଟ ନୀରବତା ଦେଖିକି ମୋ ଦାଦାକୁ ଡକେଇଲେ। ଦାଦା ଗଲା ପରେ ଦାଦାକୁ ଅସମ୍ମାନ କରିକି ଯେତେବେଳେ ଝିଅକୁ କହିଛନ୍ତି, ବାପକୁ ନିହାତି ବାଧିଛି। ବାଧିଲା ପରେ ବାପ ଆସିକି ଆତ୍ମହତ୍ୟା କରିଛି। ଏଥିପାଇଁ ମହିଳା ମଣ୍ଡଳ ହିଁ ଦାୟୀ। ଆମକୁ ନ୍ୟାୟ ଦରକାର। ସାର୍ ଭିଡ଼ିଓଟା ପୁରା ଓକେ ହେଇ ତ? ବାଂଶୁଡ଼ାରୁ ସୂର୍ଯ୍ୟକାନ୍ତ ମହାଳିକଙ୍କ ରିପୋର୍ଟ, ଦ ରିପବ୍ଲିକ ଓଡ଼ିଶା 24 ନ୍ୟୁଜ୍।